ཉིད་དང་མོ་སྐྱིད་པོ་ཅན། བསམ་པ་མི་འདྲ་མི་འདྲ་ཡོང་མ་ནོག། ཀོན་སེན་ཊྲེཊ་ཅོ་ཉན་ན་ནོག། ཚེར་ཁ་བུད་ད་ནོག། ཌི་པྲེ་ཤན་མེད་མཁན་ཆ་རུག། ཨེང་ཛའི་ཊི་མེད་མཁན་ཆ་ནོག། པེ་ནིག་ཨ་ཊེག་མེད་མཁན་ཆ་ནོག། ཚང་མ་མེ་ཌི་ཊེ་ཤན་ཟེར་མཁན་ལོ་མ་ནེ་ཡོང་མི་རུག་ལེ། སོང་། དེ་ཕི་ཡ་སྒོམ་རྒྱབ་ཅེས་པོ་མ་ཁག་ཆེན་མོ་ཡིན་ཏེ་འདུག། སོང་པ་སང་ཏང་ཙིག་རེསྟ་ཅོས། གཟུགས་པོ་ཀུན་ཙིག་རི་ལེགས་ཅོས། གོ་མེ་ཀ་ཙིག་ནགས་སོང་རོགས་ཡ། ཉེ་རང་ངོ་འདྲ་གོ་མེ་ཀ་ཙིག་ཅི་དེ་ཅན་བོར་ཆ་འགྲོ། བླ་མ་མེད་འགྲོ། གཉིད་ཡོང་འགྲོ། སྣང་བ་སེར་འགྲོ། ཡིན་ནའང་ཀུ་ལེ་ཀུ་ལེ་ཅང་ནོག་ཧེ། ཀུ་ལེ་ཀུ་ལེ་ཅང་ནོག། ཀུ་ལེ་ཀུ་ལེ་མི་ནིཊ་10་མི་ནིཊ་10་ཙོགས་སོ་ར་ནོག་ལེ། གོ་མེ་ཀ་ད་མི་ནིཊ་10་ཁྱེར་ཏེ་ན་གན་ཊ་1་ཙོགས་སོ་ར་ནོག་ཧ་ལེ། ཀུ་ལེ་ཀུ་ལེ་ཅང་ནོག་ཡ། དེ་ནི་མི་ངན་ཅི་ཅང་མི་སྐྱག། ཧ་གོ་མ་གོ། ཚང་མས་ཉན་ར་ནོག། ང་ཏང་སང་ང་ལ་མི་རབས་མི་རབས་མི་མི་འདྲ་མི་འདྲ་སྒོམ་རྒྱབ་སེ་སངས་རྒྱས་ཚར་དུས་ཀྱག་ལེ། ཁ་ཤིག་རྒྱལ་རིགས། རྒྱལ་པོའི་རིགས། ཁ་ཤིག་མི་ཕྱུག་པོའི་རིགས། ཁ་ཤིག་མ་ནེ་ཉལ་བ་ཅང་གཙང་མཁན་དེ་ཟུག་མང་པོ། བླ་མ་དྲག་པོ་གྱུར་ཏེ་སངས་རྒྱས་གྱུར་ཏེ་ཧ་ལེ། ཡིན་ན་སྒོམ་རྒྱབ་ཅེས་སང་ཆོས་ཆོས་ཅེས་སེ་བྱས་ཏེ་ཡིན་ནོག་པ། རྣམ་ཐར་ཀུན་ན་གཟིགས་སང་ཡ་ལེ། ཁ་ཤིག་མ་ནེ་ཅང་ཟུག་མེད་མཁན་ལེ། ཅི་ཅན་ཁོ་རང་ཟུག་ཁང་པ་དྲག་པོ་གྲོང་པ་དྲག་པོ་ཅང་མེད་མཁན། ཁོ་རང་ཆོས་ན་ཟུག་དེ་ནི་ཆོས་པོ་རྒྱལ་ལ་ཆོས་པ། ཨ་ལེ། ཆོས་པོ་རྒྱལ་ལ་ཆོས་པ་པ་སངས་རྒྱས་གྱུར་ཏེ་ནོག། རྟོགས་ལྡན་ཤཱཀྱ་ཤྲཱི། དག་ས་དཔལ་ལྡན་འབྲུག་པའི། དེ་ནས་ང་ཏང་ད་དེ་རིང་སང་ལོ་ཙམ་100་ཐལ་ཅིག་ཡིན་འགྲོ་ད། 100་ཐལ་ཅིག་སོང་མ་སོང་ཡིན། རྟོགས་ལྡན་ཤཱཀྱ་ཤྲཱི་ཟེར་མཁན་བྱུང་ཅན་ལེ། མ་བླ་མ་དྲག་པོ་ཀྱག་ཁོང་སངས་རྒྱས། ཁོང་བ་དེ་ནས་སྒྲུབ་ཁང་རི་ཀ་ནས་སྒོམ་རྒྱབ་པ་ཅིག་ན་དེ་ཙམ་སྒོམ་དྲག་པོ་ཀྱག་ལོ། ཕི་ལོག་ནས་ཡོད་མཁན་ནི་མི་ཚང་མས་ཁོང་སྒོམ་མཁན་པོ་པུ་ར་ཕི་ལོག་ག་མཇལ་ལ་ཀྱག་ལོ་ལེ། སངས་རྒྱས་ཙོགས་པོ་ད་དཀྱིལ་འཁོར་ཙོགས་པོ་ཅི་མ་ན་དེ་ཙམ་ཁོང་མ་དྲག་པོ་ཀྱག་ལོ་ལེ། ཁོང་གོ་མ་དགོན་པ་ཅི་ཡིན་ཀྱག་ལོ་ཟེར་ན་བླ་མ་སྤྲུལ་སྐུ་ཅང་མིན་ཀྱག་ལོ་ལེ། དགོན་པ་དེ་གྲྭ་བ་ཆུང་ཀུན་ནི་དེ་ཅ་ལུ་བ་མི་རོ་ལེ། ཅ་ལུ་མཁན་ཟུག་བང་བཏང་མཁན་ལི་ཡ་གཡོག་པོ་དེ་ཙོགས་ཤིག་ཅ་ལུ་མཁན་ཅིག་ཡིན་ཀྱག་ལོ་ལེ། མ་ཤེས་ཙོགས་ཤིག་ཡོང་ཅི་མ་ན། ཅ་ལུགས་པའི་དཀྱིལ་ལ་མི་ཀུན་ནི་ཁོ་ཉལ་འགྲོ་རྒྱབ་པ་ལེ། ཁྱེད་རང་ཅི་ཁྱེད་རང་ཅང་ཤེས་སང་ཁྱེད་རང་ཡུལ་ཆོས་སི་ཀ་ང་ཞེ་ཁྲོ་ཡོང་ཅེས་མ་འདུག་སྐྱེ་བ་སོང་དེ་ཟུག་ཟེར་ཀྱག་ལོ་ལེ། དེ་ནི་དེ་དགོན་པ་བླ་མ་ས་ཆེན་མོ་ཞིག་ཞུ་ང་མཚན་པོ་ཞིག་དེ་མི་རག། དེ་བླ་མ་རིན་པོ་ཆེ་ཟེར་མོལ་ཀྱག་ལོ་ལེ། ཁྱེད་རང་ཀུན་ནི་པ་ཏ་མི་ཀྱག། སྟིང་མ་ཁོ་ཅི་གྱུར་ཅེས་ཟེར་མཁན་པོ་ཁོ་ཉལ་མ་འགྲོ། སྟིང་མ་ཁྱེད་རང་ཀུན་ནི་ཁོ་ཕྱག་ཕུལ་དགོས་ཟེར་དེ་ཟུག་མོལ་ཀྱག་ལོ་ལེ། སྟིང་ནི་དེ་ནི་ཟུག་བླ་མ་དྲག་པོ་བིང་ཀྱག་རྟོགས་ལྡན་ཤཱཀྱ་ཤྲཱི་ཟེར་མ་ནི་ཁོ་རང་སངས་རྒྱས་ཀར་མི་ལ་རས་པ་ཙོགས་ལ་ལེ། དེ་ཟུག་ཡོང་འདུག་པ། ཉེ་རང་ཀུན་ན་མ་བསམ་ཡ། ང་ཉན་ན་མ་ནོག། ང་ལན་ཆགས། ང་ཕ་ལན་ཅིག། ང་ཉོགས་ལན་ཅིག། ཧི་ཚང་མས་ཉན་ན་ནོག། ང་བླ་མ་མ་ནོག། ང་གྲྭ་བ་མ་ནོག། ང་སྤྲུལ་སྐུ་མ་ནོག། མ་ནི་མ་བསམ། ཧ་གོ་མ་གོ། कौन बोला? འོ་ཏོ་ཟེར་རོ། मुझसे ना हो पाएगा, कौन बोला? མ་ནོག། ཚང་མ་ཉན་ན་ནོག་ཧེ། ཉི་ཏོ་ཟེར་པ། ཡ་ཡང་སི་ཊར་ཅན། དུས་མང་པོ་ལུས་སེ་མི་རུག། ཡང་ཀོན་སེན་ཊྲེཊ་ཅོ་ཅེས་ཟེར་ནོག། བདུན་པའི་ཀ་བོར། མི་ནིཊ་10། ཧ་ལེ། མི་ནིཊ་10་ལེ་ཅང་མ་ནོག་གོ། མི་ནིཊ་10། དཀོན་མཆོག་མི་ནིཊ་10་དང་ང་ཏང་ཆག་ར་སོང་སྟེ། ཆག་རའི་ནང་འདུག་སྟེ་མོ་བཱལ་བོ་ཁུར་ཏེ་ཨིན་སི་ཊ་གྷ་རམ་མི་དེ་ཟུག་བསྟན་ཅིག་ན་མི་ནིཊ་10་བུད་ཆ་ན་པ་ཏ་ཆ་མ་ནོག་ཧ་ལེ། མི་ནིཊ་10་ཅང་མ་ནོག་པ། མ་ནོག། ཡ། རེ་ཌི། ཊའི་མར་སི་ཊར་ཊ་ཅོས་སེ།